ປກືເອງນະຄັບ. ນີ້ຄືກ້ອຍປາປະລິນຍາທີ່ຜົມຊື້ເອົາ ຜົມໄມ່ໄດ້ຫາ ປົກກະຕິຜົມກໍຫາ ແຕ່ວັນນີ້ຜົມຂີ້ຄ້ານຫາ ຜົມເລີຍຊື້ເອົາຊະ ຄືຜົມມີເງິນຫຼາຍ ຈາກການທຳຄລິບ. ຊື້ຜູ້ຍິງໃຊ່ໄໝ? ຊື້ປາກິນເນີ້ຍ. ຜູ້ຍິງຜົມໄມ່ໄດ້ຊື້ນະ ຜົມຫຼໍ່ເອົາ. ສະບາຍດີ ມື້ນີ້ພົບຂ້ອຍໂຈ້ລາວໃຕ້ ກັບລາຍການໃໝ່ ອາສາພາມົ້ວ. ມື້ນີ້ພາມາມົ້ວຢູ່ທີ່ຈຳປາສັກຄືເກົ່າເນາະ ບໍ່ຮູ້ວ່າບ້ານຫຍັງ ແຕ່ວ່າມື້ຄືນນີ້ເຮົາມາຕັ້ງແຕ່ 8 ໂມງກາງຄືນ ແລ້ວກໍມານອນຢູ່ນີ້. ມື້ນີ້ເຮົາຊິໄປຫຼິ້ນ ຄ້າຍໆວ່າເປັນດອນ ແຕ່ວ່າເປັນດອນ ບໍ່ແມ່ນດອນແດງຄືຊຸດກ່ອນນີ້ໃດ ແຕ່ວ່າຈະເປັນດອນຫຍັງບຸ ກະລອງໄປເບິ່ງ ດຽວຊິພາໄປກັບທີມງານພວກເຮົາເອງ. ນີ້ຄືແບບບັນຍາກາດເຮືອນທີ່ເຮົານອນຄືນນີ້. ນີ້ເຮົາມາກັບດອນລີ້ ແລ້ວກະ ເດັກໃນສັງກັດ ເດັກໃນສັງກັດເດັກໃຫຍ່ເອງເນາະ ແບກື ແບກື. ສະຫວັດດີຄັບ ຜົມແບກື. ອັນນີ້ຄືເບື້ອງຫຼັງຂອງຜົມເອງນະຄັບ ຜົມໄມ່ຢາກໃຫ້ທຸກຄົນຮູ້ນະ. ຕິດຕັ້ງກ້ອງໃໝ່ເນາະ ອັນຫຼິ້ນຂອງໃໝ່ ແລ້ວກະເຈົ້າພາບນັ້ນກະຄື ສະບາຍດີເນາະ ເທຈຳປາສັກ ເທຈຳປາສັກ. ນີ້ເຮົາຊື້ນ້ຳມັນເຮົາ ດຽວເຮົາຊິພາໄປຂັບເຮືອເນາະ. ເອີ ເຂົາໄປດອນຫຍັງເກາະ ເຂົາເອີ້ນ ດອນພະກຳ ດອນພະກຳຕົວນີ້. ດຽວເຮົາຊິເປັນໂຊເຟີເອງເນາະ. ປົກກະຕິອັນຊຸດກ່ອນນີ້ເຮົາມາ ເຮົາຈະມີແບບມີຄົນຂັບເຮືອໃຫ້ເນາະ ແຕ່ວ່າຊຸດນີ້ເທຈຳປາສັກຊິ ອາສາຂັບເອງ ຈັດເອງເລີຍ. ເຮົາໄປກັນປະມານຫ້າຄົນ ຫ້າຄົນ ຫ້າຄົນ ຫ້າຄົນ. ປົກກະຕິເຮົາຈັບໄມ້ຕະຫຼອດເນາະ ແຕ່ຕອນນີ້ເຮົາຊິມາຈັບຈັກຂັບເຮືອ. ໄປ ໄປກ່ອນ. Yo, what's up? ມື້ນີ້ພົບກັບຂ້ອຍໂຈ້ລາວໃຕ້ ແພັກໆ ໂອ້ໂຫ. ນີ້ຄືຍ່າງໄປທ່າ ກຳລັງຍ່າງໄປທ່າ. ອ້າ ກູມັກໆເດ້ນີ້. ແມ່ນຫຍັງ? ກົບ ກົບ ກົບຫຍັງ? ໂອ້ ເວົ້າເໝືອນໄດ້ ແລະມັນເສົ້າເກີນໄປ. ເອີ ພຣີເວັດດິ້ງເຂົາເຈົ້າມັກໃສ່ເນາະ. ມາຮອດເຮືອແລ້ວ ສຸດຍອດເລີຍ. ລຳໃຫຍ່ນີ້ຫວາ? ລຳໃຫຍ່ເລີຍ. ບັນຍາກາດຕອນນີ້ເວລາປະມານ 8 ໂມງແລ້ວ ເພາະວ່າພາກັນຕື່ນສວຍ. ແດດສຸດໆເລີຍ. ເຮົາກໍບໍ່ຮູ້ວ່າໄປແລ້ວຊິຖ່າຍໄດ້ງາມບໍ່ ຫຼືວ່າຈັ່ງໃດ. ມັນຄົງຊິດີຕໍ່ໃຈ ເພາະວ່າຂ້ອຍຄົນນີ້ຍັງບໍ່ທັນມີໃຜ ເລີຍຢາກບອກໃຫ້ເຈົ້ານັ້ນຮູ້ເອົາໄວ້. ຄືເຮົາເປັນແຟນກັນເນາະ ນີ້ຄືຄຳຂໍຂອງລູກຜູ້ຊາຍ ຂ້ອຍຈະໂອບກອດເຈົ້າໄວ້ດ້ວຍຫົວໃຈ ແລະສັນຍາຈະບໍ່ມີໃຜ ຕໍ່ໃຫ້ໂລກນີ້ມາລາຍ ຂ້ອຍກໍຮັກເຈົ້າ. ເຮົາສອງຄົນລອງມາຄົບກັນເບິ່ງດີບໍ່? ຢາກໃຫ້ເຈົ້ານັ້ນລອງເປີດໃຈ ເພາະຢູ່ໃກ້ເຈົ້າແລ້ວຫົວໃຈມັນລະລາຍ. ຢາກບອກວ່າເຈົ້າໜ້າຮັກທີ່ສຸດເລີຍ ແລະເບິ່ງຄັກໆ ເບິ່ງຄັກໆ ແລ້ວເປັນຕາຮັກຕາແພງ. ຜູ້ສາວແກ້ມແດງເຮີ້ຍ ເປັນຕາຮັກອີ່ຫຼີ. ຖ້າໄດ້ເຈົ້າເປັນແຟນແລ້ວຂ້ອຍຈະເອີ້ນຮັນນີ້ ແລະສັນຍາວ່າຈະມີເຈົ້າຄົນດຽວເດີເບເບ້. ແລ້ວຕອນນີ້ເຮົາກໍຮອດແລ້ວ ຮອດດອນ. ບັນຍາກາດໂຄດງາມເລີຍຕອນເຊົ້າ. ຊິເປັນແບບສຽງແບບຕັນດັງໜ້ອຍໜຶ່ງເດ້ ເພາະວ່າບໍ່ສະບາຍ. ເຮົາຈະບໍ່ເນັ້ນເວົ້າຫຼາຍເນາະ ແຕ່ຈະເນັ້ນໃຫ້ເບິ່ງບັນຍາກາດ ແລ້ວກໍເບິ່ງວ່າມັນງາມສ່ຳໃດ. ພຸ້ນນະ ຫຼຽວໄປໂຄດງາມເລີຍ ຖ້າຖ່າຍຮູບນີ້. ບ່ອນນີ້ເປັນບ່ອນທີ່ຫຼາຍໆຄົນທີ່ຢູ່ເມືອງປາກເຊ ຫຼືວ່າຈຳປາສັກຫຍັງ ມັກຈະມາຖ່າຍຮູບພຣີເວັດດິ້ງຫຍັງຢູ່ນີ້. ເວລາເອົາຜົວເອົາເມຍແລ້ວກໍມາຖ່າຍຢູ່ນີ້ແຫຼະ. ນີ້ຄືຄຳຂໍຂອງລູກຜູ້ຊາຍ ຂ້ອຍຈະໂອບກອດເຈົ້າໄວ້ດ້ວຍຫົວໃຈ. ວານນີ້ພວກເຮົາວ່າ ຖ້າພວກເຮົາມາທັນ ເພາະວ່າພວກເຮົາມາເດິກເກີນໄປ ມັນກໍເລີຍຂ້າມເຮືອມາບໍ່ໄດ້. ວ່າຊິມານັ່ງກິນປາຢູ່ນີ້ ແລ້ວກໍຊິດັງໄຟແບບປີ້ງປາ ແລ້ວກໍຮ້ອງເພງເບົາໆປະມານນັ້ນນະ ແຕ່ວ່າກໍບໍ່ໄດ້ມາ ກໍເລີຍໄດ້ມາຕອນເຊົ້າແທນ. ແຕ່ວ່າຊ່ວງນີ້ມັນເປັນຊ່ວງຍາມແລ້ງ ຈະເຫັນຂີ້ຫີນປະມານນີ້ແຫຼະເນາະ. ໄດ້ຍິນເທ່ວ່າ ບັດຊ່ວງຍາມຝົນນ້ຳກໍຊິຂຶ້ນມາຮອດບ່ອນເຮົາຢືນປະມານນີ້. ບ່ອນເຮົາຢືນກໍສູງເຕີບ ກໍຈະບໍ່ໄດ້ມີມາໃຫ້ຖ່າຍຮູບຫັ້ນນະ. ແຕ່ວ່າຊ່ວງນີ້ຍາມແລ້ງອະ ມາຖ່າຍຮູບໄດ້. ຜູ້ໃດທີ່ຢູ່ປາກເຊ ຫຼືວ່າຢູ່ແຖວສີ່ແຂວງພາກໃຕ້ ຢາກມາປ່ຽນບັນຍາກາດ ແບບເອົາລົມເຢັນໆ ນ້ຳເຢັນໆ ຫຍັງປະມານ ມາຫຼິ້ນນ້ຳຫຍັງຊີ້ນະ ມາກິນປາຫຍັງຊີ້ນະ ກະລອງມາໄດ້ ຢູ່ຈຳປາສັກນີ້ແຫຼະ. ຟາກນັ້ນກະເປັນຟາກຈຳປາສັກ ແຕ່ວ່າຟາກນັ້ນກະບໍ່ຮູ້ວ່າບ້ານຫຍັງ ກະລອງສຶກສາເບິ່ງເນາະ ເຮົາກະບໍ່ໄດ້ຮູ້ ອາສາພາມົ້ວອີ່ຫຼີ ມົ້ວແທ້ມົ້ວວ່າເລີຍ. ຕອນນີ້ແບັກກຳລັງຖ່າຍຮູບຢູ່. ຕອນນີ້ພວກເຮົາຊິຍ້າຍໄປຫົວດອນໂຕນີ້ ເພາະວ່າເຮົາມາທາງກາງມັນຖ່າຍຮູບເບິດແລ້ວເນາະ ຖ່າຍຮູບໄປເບິດລະ ກະຊິປ່ຽນສະຖານທີ່. ຢາກຂໍຂອບໃຈກັບທຸກສິ່ງທີ່ໃຫ້ມາ ຢາກຂໍຂອບໃຈກັບທຸກຊ່ວງເວລາ ທີ່ເຈົ້າມີໃຫ້ກັນມາ baby I love you so much lady ຢາກຮັກເຈົ້າຄົນດຽວເທົ່ານັ້ນນະ baby ຢາກຈະຮັກເຈົ້າຄົນດຽວນະ baby. ຕັ້ງແຕ່ວັນທຳອິດທີ່ເຮົາໄດ້ຮູ້ຈັກກັນ ມັນເປັນຄວາມບັງເອີນ ຫຼື ພົມລິຂິດຂອງສະຫວັນ ຂ້ອຍກໍບໍ່ຮູ້ດອກ ຮູ້ແຕ່ເຈົ້າເປັນນາງໃນຝັນ ເວລາທີ່ໂສກເສົ້າ ຂ້ອຍຢາກມີເຈົ້າໃນທຸກໆວັນ ລູກຂອງຂ້ອຍມັນອາດຈະເບິ່ງຄືຄາສະໂນວາ ມີລາຍສັກເຕັມໂຕເຕັມແຂນ ເຂົາວ່າຂ້ອຍເປັນຄົນຂີ້ຢາ ແຕ່ເຈົ້າກັບບໍ່ເຄີຍສົນກັບຄຳຄົນຊິນິນທາ ພວກເຈົ້າຮັກຂ້ອຍທີ່ໃຈ ບໍ່ໄດ້ຮັກຂ້ອຍທີ່ໜ້າຕາ. ຕອນນີ້ພວກເຮົາກຳລັງອອກມາແຕ່ດອນແລ້ວ ພວກເຮົາຊິໄປຫາກິນເຂົ້າ ເພາະວ່າມັນສວຍແລ້ວ ມັນ 8 ໂມງແລ້ວ. ຕອນນີ້ເຮົາຊິໄປບ້ານມ່ວງ ບ້ານມ່ວງ ເຮົາຊິໄປກິນເຂົ້າຢູ່ເຮືອແພ ໜ້າຈະເປັນປະເພດແບບພວກກ້ອຍປາຫຍັງປະມານນັ້ນ. ກະກິນເຂົ້າແລ້ວ ແລ້ວກະກັບໄປແພບໍ? ກິນປາຢູ່ແພ. ຢາກຂໍຂອບໃຈກັບທຸກຊ່ວງເວລາ ທີ່ເຈົ້າມີໃຫ້ກັນມາ baby I love you so much lady ຢາກຮັກເຈົ້າຄົນດຽວເທົ່ານັ້ນ. ກາຍຮ້ານເນາະ ເລີຍວົນກັບມາຄືນປານລົດໃຫຍ່. ເຮົາມາຮອດຮ້ານລະ ມາກິນເຂົ້າ. ບໍ່ຢາກຍ່າງເຂົ້າໄປຮ້ານເລີຍເວີຍ ເປີດເພງມີລິຂະສິດນີ້. ນີ້ພວກເຮົາກະຂ້າມມາອີກຝັ່ງໜຶ່ງ ເມືອງປະທຸມພອນຫວາ? ປະທຸມພອນລະ ຊື່ກັນກັບຫຼັກ 40 ເບື້ອງນັ້ນແມ່ນ ຝັ່ງນັ້ນແມ່ນຈຳປາສັກ. ຕອນນີ້ເຮົາກະຊິມາມົ້ວກັນຢູ່ທີ່ຮ້ານ ເຂົ້າໄປກ່ອນເວີຍ ຮ້ານເຮືອແພບຸນປະເສີດ ປາສົດ. ເຮົາກໍເຂົ້າມາໃນຮ້ານລະ ຈະນັ່ງກິນດີກວ່ານະ. ແບກກືກະຖ່າຍຢູ່ ທາງນີ້ກະຖ່າຍ ເພາະທາງນີ້ແບກກືກະຖ່າຍ ເພາະແບກກື ຫາກິນເອົາດີກວ່າ. ດຽວຖ້າເບິ່ງວ່າອາຫານຊິມີຫຍັງແດ່ ຕອນອາຫານມາເຕັມໂຕະເນາະ. ກ້ອຍປາ ປາຫຍັງ ປາເພຍເນາະ ທີ່ເຮົາສັ່ງມາໂລເຄິ່ງ ຈະມີຕົ້ມ ມີກ້ອຍ ແລະ ຖ້າປີ້ງ. ແນະນຳ ผมแบกคือเองนะครับ นี่คือก้อยปลาปริญญาที่ผมซื้อเอา ผมไม่ได้หา ปกติผมก็หา แต่วันนี้ผมขี้คร้านหา ผมเลยซื้อเอาซะ คือผมมีเงินหลาย จากการทำคลิป ຊື້ຜູ້ຍິງໃຊ່ໄໝ? ຊື້ປາກິນເນຍ. ຜູ້ຍິງผมไม่ได้ซื้อนะ ผมล่อเอา ທຳໄມຕາກ້ອງເຖິງຕາຂຽວ? ອ້າຍຕຳໝາກຫຸ່ງແຊບໆ ຟີລໝໍລຳປະສົມແນວແທຣັບ ສາວສ່ຳນ້ອຍບອກວ່າມັກເດັກແຣັບ ເວົ້າຈັ່ງຊີ້ມັນຈະແມ່ນເຂົ້າແກັບ ຈັດເຂົ້າໄປເພິ່ນກໍພາກັນຫິວ ເພີດເພີນໃຈສຸດ ສັນຈະໄດ້ຟີລ ເມົາຍາມໃດຢາກກິນແຕ່ຂອງມັກ ເຫຼົ້າຂາວຈີ່ໜັງເຂົາກໍວ່າຂອງຄັກ ຂ້ອຍແມ່ນຄົນລາວ ສະບາຍດີຜູ້ສາວ ສຽງເບສມາ ຊີລາດາເກດາວ ຜູ້ເຖົ້າເພິ່ນມັກລຳວົງດາວໆ ຍອງໆ ຍາວໆ ອ້ອມວົງດ້ວຍເຫຼົ້າ ຕຳໝາກແຕງ ປີ້ງໄກ່ ແຊບຫຼາຍພີ່ນ້ອງກິນຄຳໃຫຍ່ໆ ຕອນນີ້ກູເລີ່ມໃຈຫາຍ ຈັດຍາມໃດກູຫິວມັນບໍ່ໄຫຼ. ນີ້ກໍກິນແລ້ວແລ້ວ ກ້ຽງຕັບ ເສຍບິກໃຫຍ່ ໂອ້ ບໍ່ແມ່ນ ແບກກືເປັນຄົນຈ່າຍເນາະ ແບກກືໄດ້ເງິນຈາກຢູທູບປະມານ 4-5 ຕື້ ເປັນຄົນຈ່າຍ ແລ້ວເຮົາກໍຊິຂໍປິດຄລິບນີ້ EP ທຳອິດ ປິດແຫຼະ ໄປລະ ໄປ.